መርሐባ ብኩም ሐይሳም ወሐይሳት መታብለት ሰላመቼ ዲብ አቀድም እግል ለሰዓት ለዱሉይ ለሀለ አክባር ቀርብ እግልኩም። ከእት ሰልፍ ለዐባይ አርእስ ለአክባር። ልእኮታት አሰናይ ዒድ ሕርየት እስክ ሸዕብ ወሕኩመት ኤርትርያ ልተላለ ሀላ። ኤርትርያ ምን ቃኑን በረ ላቱ ትጃረት ወተአዳም እብ መብደእ ክምሰል ትሰክኩ ሸርሐት። ኤርትርዪን ስካን ኦስትርያ ወጀርመን መትነዛሞም ክምሰል ለአደቅቦ ሸርሐው። በረ ሸባባት ሙደርሲን እቅሊም ምግብ ለትፈናተ ወራታት ሰርገላ። ዲብ ተፋሲል አክባር እግል ንትዐዴ ቱ። ረኢስ ጅምሁርየት ግብለት አፍሪቅያ ጃኮብ ዙማ፣ መልክ ስዑድያ ዐብደላ ብን ዐብደልዐዚዝ፣ ወሊይ ለዐህድ ወናይብ ረኢስ መጅልስ ውዘራእ ሱልማን ብን ዐብደልዐዚዝ አልስዑድ፣ ዲብ ሸዕብ ወሕኩመት ኤርትርያ ልእኮታት አሰናይ ነድአው። ለሜርሐት ዲበ እብ መናሰበት 22ይት ሰነት ዒድ ሕርየት ለነድአው ልእኮታት አሰናይ፣ እግል ሸዕብ ኤርትርያ ሰላም ወመትቀዳም ወእግል ረኢስ ኢሳያስ አፈወርቂ ዓፍየት ታመት ተምነው። ኤርትርያ ምን ቃኑን በረ ላቱ ዐደዮት ወትጃረት ወድ አዳም እብ መብደእ ክምሰል ትሰቅቁ ወድዱ ክምሰል ትከድም፣ ወዚር ካርጀት ኤርትርያ ሰይድ ዑስማን ሳልሕ ዲብ ዮም 13 ማዮ ዲበ ገብአ ዲብ ንዳል ድድ ትጃረት ወድ አዳም ለረከዘ እጅትማዕ ሙነዘመት መጅልስ ቅራን አከደ። ግረ እንደ አቅበለ ሸዕብ ኤርትርያ ለትነዘዕ ምኑ ሐቅ ተቅሪር መሲሩ እግል ልብለስ ለሓለፈዩ መሕለኪት ወለሳደፈዩ ተሐድያት እተ ክምሰልሁመ ክልኦት ናይ ወራር ሐርብ እግል ልጋብህ ለደፍዐዩ ዐውል ቃሊ ለከስስ ተውዴሕ እንደ ሀበ ከሊመቱ ለአንበተ ወዚር ዑስማን ሳልሕ፣ አርድ ስያደት ኤርትርያ እስክ እለ ሐን ወራር ሀለዮቱ ለገብአ ዲቡ መንዕ እንደ ኢከፍዩ፣ ዲብ እሊ ወቅት እሊ ሀድፍ ምን እንሳንየት በረ ላቱ ጀራይም ትጃረት ወድ አዳም ጋብእ ክምሰል ሀላ እንደ አሸረ፣ ሕኩመት ኤርትርያ እግል ጋብሆቱ እብ ደረጀት ደውለት፣ መንጠቀት ወዓለም ለገብእ ጅህድ እግል ልትዐወት ምስዳር ትነስእ ክምሰል ጸንሐት ወድሐ። ፈዛዐት ለአወላይ ወአሳሲ ዐመልቱ ለቤለ ወዚር ዑስማን፣ ኤርትርያ ዲብ እሊ መጃል እሊ ዲብ ቀድያት ዓኢላት ወመዕያ ለረከዘ ተዕቢኣት ትወዴ ክምሰል ጸንሐት፣ ሙጅሪሚን ህዬ ዲብ ቀደም ቃኑን እንደ በጥረው ለወጅቦም ጀዛ እግል ልንስኦ ትሸቄ ክምሰል ህሌት እንደ አሸረ፣ አረይ እምበል ፈናታይ እግል ልስደው ክምሰል ተአይድ ወደሐ። ወዚር ዑስማን እንደ አትለ፣ ሀወኖት ለጀራይም መስኡልየት ክል ደውለት ሰበት ቱ፣ ናይ መንጠቀት ወእድንያይ መዓወነት እግል ተሀሌ፣ ዲብ ፍንጌለ እሊ ጀራይም እሊ ለልትረአ እተን ድወል ሄኒ እብ ፍንቲት ዕላቀት ትርድት እግል ተሀሌ ኤርትርያ ክምሰል ተአይድ፣ ምስል መስር፣ ሱዳን ወብዕዳት ድወል ትወድዩ ለህሌት ልቃአትመ ምን እሊ ክምሰል ልትበገስ አፍሀመ። ለዲብ ትጃረት ወድ አዳም ወክፋላት ገሮቡ ፍሩራም ለእግል ረኪብ ማል ለአተው ዲቡ እንደ ኢገብኦ፣ ለእብ ሰዳይት ማል ወደዓያት ለትጃር አርድየት ለለአጠፍሖ መአሰሳት መጅልስ ቅራን እንደ ኢተርፎ ለብእቶም ወካይል መትጻገት ሕቁቅ ወድ አዳም ሕና ለልብሎ ሐሽምት ወሰብ ሰልጠት ሕኩመት ክምሰል ህለው፣ እሊ እበ ከስሴ ኤርትርያ እስባታት ክምሰል በ እንደ ሐበረ፣ እሎም ሐን መራቀበት እግል ልእተው ክሉ ለደልዩ ብሐስ እግል ልግበእ ትላከ። ወዚር ዑስማን ሳልሕ ዲብ ደንጎበ፣ ንዳል ድድ ትጃረት ወድ አዳም ዱቅሪ ምስል ንዳል እግል ሰላም ወመስኩበት እተ ክምሰልሁመ፣ ዐቦት እቅትሳድ ድወል ክምሰል ልትጻበጥ እንደ አሸረ፣ እሊ እግል ልግበእ ንዳል ሕበር እግል ለሀሌ ወምን ደዓያት ወኬን ምስዳር እግል ትትነሰእ እንደ አትፋቀደ፣ ሸዐብ ወሕኩመት ኤርትርያ መጦር ብና ወጠኖም፣ ትጃር ወድ አዳም ወሴድየቶም እግል ልትፈደሖ ናደሎት እበ ትወቀለት እግል ትክደም እቱ ክምሰልቱ አከደ። ኤርትርዪን ስካን መዳይን ቬና፣ ኦስትርያ፣ ኑረምበርግ፣ ጀርመን መትነዛሞም እንደ አደቀበው፣ ዐዳወት እብ ፈዛዐት እግል ልጋብሆ መሻረከቶም ዲብ ፊራር ዐማር እቅትሳድ ክምሰል ለዓቡ አከደው። ሰፊር ኤርትርያ ዲብ ጀርመን አሰይድ ጴጥሮስ ጸጋይ፣ እግል ኤርትርዪን ስካን ኦስትርያ ዲብ እብ ሰበት ሐድረት ሓለት ዐዶም ወዶሮም ዲብ በርናምጅ መዳፍዐት ወዐማር ለከስስ ሰሚናር ወዳ። ሙሽተርከት እብ ጀሀቶም፣ ኤርትርያ አቴታ ለህሌት መርሐለት እቅትሳድ፣ መርሐለት እብ መሻረከቶም እግል ትደረዕ ወዲበ ክሱት ለሀላ አብካት ክስአት ረአስማል እብ አፍራድ ልግበእ ወመጃምዕ እግል ልሻርኮ ዱልያም ክምሰልቶም አከደው። እምበል እሊ፣ ወኪል ቀድያት ሸዐብ ወጃልያት መክተብ ሰፋረት ኤርትርያ ዲብ ጀርመን አሰይድ ካሕሳይ ተወልደ፣ እግል ኤርትርይን ስካን መዲነት ኑረንበርግ ጀርመን ዲበ ወደዩ ሰሚናር፣ ዐዳለት እጅትማዕየት እግል ትትመደድ ወደውለት እግል ትትበኔ ገብእ ለህለ ጅህድ በከስስ ሸርሕ ፋይሕ እንደ ቀደመ፣ ዲብ ካርጅ ለነብሮ ምዋጥኒን ውሕደቶም እንደ አደቀበው መሻረከቶም እግል ለዓቡ አትፋቀደ። አሰይድ ካሕሳይ እንደ አትላ፣ ምስጢር ዐውቴ ሸዐብ ኤርትርያ ዲብ ውሕደቱ ወውፋቁ ሰበት ቱ፣ እሊ ሰዋልፍ እሊ ዲብ ሸባባት እግል ልስበቅ ዶር ዋልዴን ወጃልያት እግል ልትደቀብ አትፋቀደ። ዲባት ዮም 12 ማዮ ለገብአ ሰሚናር፣ ዲብ ሐርብ ዐቅልየት ወመሻክሉ ወዶር ሸባባት ዲብ ወሪስ ወጠንየት፣ ሰዋልፍ ወጠን ወመዳፍዐት ለረከዘ መሓደራት እብ ሰብ መቅደረት ወሸባባት ክምሰል ትቀደመ፣ ምነ አካን ለበጽሐተነ ሐብሬ አፍሀመት። ክም ክፋል ናይላ እግል አግመሎት 22 ዒድ ሕርየት ልዳለ ለሀላ በራምጃት፣ ፈርዕ ሸባባት ሙደርሲን እቅሊም ምግብ ምን ዮም 24 አብሪል አስክ 12 ማዮ ለትፈናተ ወራታት ሰርገላ። ለወራታት ናይ ርያደት፣ አምር ዓም፣ ቅሰስ ወብዕድ ለከምክም ዲብ ገብእ፣ እብ እት ፍንገ ሙደርሲን መጃገረት እግል ልዕበ ክምሰል ልዳለ ክምሰልቱ ዲብ አትቀደመ ተቅሪር ትሸርሐ። ረኢስ መሕበር ወጠን ሸባባት ወደረሰ ኤርትርያ ሰይድ ሱልጣን ሰዒድ ዲብ አስመዐ ከሊመት፣ ለበርናምጅ እንደ ሐመደ ሙደርሲን ሸባባት ዲብ ኩሉ ወራታት ክም መሰል ሰኔት እግል ልሽቀው ወሽቁሎም እግል ለሐሽሞ ገለዶም እግል ለሐድሶ ትፋነ። ናይ ዶሉ መስኡል መሕበር ወጠን ሸባባት ወደረሰ ኤርትርያ እቅሊም ምግብ ሻብ ጄላኒ እብራሂም እብ ጃቱ፣ አግደ ሀደፍ ናይላ በርናምጅ ዐውል ሕርየት እብ ሕሽመት መትዘካር ወሙደርሲን ምን ሕድ ተጃርብ እግል ልትባደሎ ክምሰልቱ እንደ ወደሐ፣ ሙደርስ አምር ለሀይብ ዲብ ሀላ፣ አምር ለጾረ መዋጥን ወጠን ክም በነ እንደ አሸራ፣ ዶር ሙደርሲን ዲብ ብናእ ወሰርገል በርናምጅ መሕበር ምህም ሰበት ቱ፣ እብ መትሰባል እግል ልሻርኮ አትፋቀዳ። ዲብ ደንጎበ እግል ለተዓወተያ ፍረቅ ወአፍራድ ጀዋእዝ ተሀየበ። ስካን ምዴርየት አዶብሐ ዲበ ሐልፈው ስስ ወርሕ ለሰርገልዋ ኬዋ ዲብ ዓበዮት እተዮም ፍገሪት እግል ልርከቦ ምና ሰእየት ክምሰል ቦም ሸርሐው። ህቶም ዲብ ሀበው ሐብሬ፣ ለሰርገለው ሽቁል ዲብ ሕፍዘት ማይ ወትርበት፣ ሽቅየት አክረት ወሽርዓት ወሽቅየት ወአስነዮት አግቡይ ክምሰል ከምክም እንደ አሸረው፣ ዲበ መጽእ ወክድ እብ መትነዛም ትሩድ ወመሻረከት እግል ለአተላልዉ ክምሰልቶም ሸርሐው። ምን ስካን እዳረት ደዋዬሕ ድሪት አሰይደ ፋጥነ ሓምድ ወአሰይደ አምነ እድሪስ፣ ክል ሰነት ለወድዋ ኬዋ ምስል መናበረቶም ለትገይስ ሰበት ቱ፣ እብ መትሰባል ሻርኮ ክምሰል ሀለው እንደ ሸርሐያ፣ መሻረከት ሸዐብ እብ ዓመት ወአንሳት እብ ፍንቲት ውቅል ክምሰልተ ወደሐት። ቀደም እላ፣ ለሰርገለው ሽቁል ፍገሪቱ እብ ፍዕል እግል ልርአዋ ክምሰል ቀድረው ለሐበረው አሰይደ ፋጥና መሐመድ ወአሰይደ ዑስማን ሓምድ ህዬ፣ ኸጥ ነቅፈ አዶብሐ ሰበት ሰነ ከደማት መዋሰላት እግል ልግበእ እግሎም ጠልበው። መስኡል ዐማር እቅትሳድ ምዴርየት አዶብሐ አሰይድ ዘርእዝጊ ነማርያም ህዬ፣ ሸዐብ ሰርጉሉ እበ ሀላ ወራታት ዲብ ድሪት ሐስታ ወብዕድ ድዋራት ዝያድ 10 ሽርም ልትሸቀ ዲብ ሀላ፣ ኸጥ አዶብሐ ሐስታ፣ አዶብሐ ነቅፈ ወአዶብሐ ዐሬርብ ክምሰል ጸንሐ ሐበረ። ሙዲር ምዴርየት አዶብሐ አሰይድ አሕመድ መሐመድ ኑር ረጀብ እብ ጀህቱ፣ ሸዐብለ ምዴርየት ሰበት ትከምከመ ወራታት ኬዋ እግል ልሰርግል ክምሰል ቀድረ እንደ አሸረ፣ ዲበ መጽእ ወክድ እበ ትደቀበት መትነዛሞም ክምሰል ለአተላልዉ ህዬ ወደሐ። ስካን ማይ ዳጉ ዐሊ፣ ሙዴርየት ሞልቂ፣ ዲብ ሐልፈ 22 ሰነት ሕርየት ለዳለ እግሎም መአሰሳት ከደማት እጅትማዕየት እብ ዋጅብ እግል ልትነፈዖ እቡ ወዲብ ጠወሮት መናበረቶም ወድዋሮም ዶር ሰኒ ክምሰል ቀደመው ሐበረው። ምነ ስካን አሰይድ አሮን ጎይትኦም ወአሰይዳ ለተጽየን አረፋይኔ እበ መዓወነት ወጅህድ ሸዐብ ወሕኩመት ዲብ ድዋሮም ለትፈናተ መአሰሳት ከደማት እጅትማዕየት ሰበት ዳለ፣ ከደማት ተዕሊም፣ ዓፍየት፣ ማይ ጽሩይ ወመዋሰላት ረክቦ ክምሰል ህለው አፍሀመው። አሰይድ ጸጋ ዐንዶም ወአሰይድ ገብረዝጊ ተስፋ ማርያም እብ ጀህቶም፣ ምስል መዳላይ መአሰሳት መሻክሎም ክምሰል ቀላ ወመናበረት ሳብተት ለሓልፎ ክምሰል ህለው ሐበረው። መስኡል እዳረት ደዋዬሕ ዐዳ ጉልዕ ወአሰይድ ሀቦም መኮንን ህዬ፣ ዲበ ባካት ለዳላ መአሰሳት ከደማት እጅትማዕየት ዲብ ዐቦት መናብረት መዋጥኒን ለቡቱ ዶር እብ ቀሊል ክምሰል ኢልትረአ እንደ አሸረ፣ መትነፋዕ ሸዐብ ዲብ መአሰሳት እግል ልዕቤ አትፋቀደ። መስኡል ውሕደት ከደማት እጅትማዕየት ምዴርየት ሞልቂ አሰይድ ክብረአብ በርሄ እብ ጀህቱ፣ ብሩር ረይም አውለውየት እበ ለሀይብ ዐገል ሕኩመት ተአዳልዩ ህሌት፣ መአሰሳት ከደማት እጅትማዕየት ለባካት እግል ልጠወር ክምሰል ለአትናይት እንደ አሸረ፣ እብ ፍንቲት ዲብ አቅለሎት ጾር እማት ዲብ ዐመሲ ትሳድፍ ለዐለት ሞት ዲብ አንቀሶት ተቅይር ክምሰል አምጽአ አፍሀመ። ዲብ ማይ ዶግዓሊ ለዳላ መአሰሳት ከደማት እጅትማዕየት እግል ደገጊት ዐድ ቀልቀል፣ ዐድ ጋልዕ፣ ገዛ ቀላቲ፣ ደልኸ፣ ጨገብና፣ ዐዲ ባሪ፣ ዐዲ ጣል፣ ሐድሽ ዐዲ ወጽቡቅ ግራት ከደማት ለሀይብ። ሓይሳም መታብለትና ናይለ ሰዓት አክባር ዲብለ ታም ሀላ።